ການເຕີມແໜແດງລົງໃນອາຫານສັດ ເພື່ອສຶກສາລະບົບຍ່ອຍອາຫານຂອງເປັດມາເກລັງ ຫຼື ເປັດເທດ. ບົດນຳ ແລະ ຄວາມກ່ຽວຂ້ອງ. ເປັດມາເກລັງ ຫຼື ເປັດເທດ ເປັນເປັດທີ່ມີຖິ່ນກຳເນີດໃນທະວີບອາເມລິກາໃຕ້, ໃຫ້ເນື້ອມາກແຕ່ໃຫ້ໄຂ່ນ້ອຍ. ລັກສະນະເດັ່ນຄື ຕົວເມຍມີສີນ້ຳຕານເກືອບທັງຕົວ, ຕົວຜູ້ຈະມີບໍລິເວນຫົວສີດຳ ແລະ ມີຂົນສີຂາວເປັນຮູບວົງແຫວນຮອບຄໍ. ແໜແດງເປັນພືດລອຍນ້ຳຂະໜາດເລັກ, ມີຄວາມສາມາດໃນການຈັບໄນໂຕຣເຈນໃນອາກາດ ຜ່ານແບັກທີເຣຍທີ່ອາໄສຮ່ວມກັນຊະນິດໜຶ່ງ, ທຳໃຫ້ຈະເລີນເຕີບໂຕໄດ້ຢ່າງລວດເລັວ, ມີໂປຣຕີນຄ່ອນຂ້າງສູງເຖິງ 0.2% ແລະ ເໝາະແກ່ການໃຫ້ເປັນອາຫານປາ ແລະ ອາຫານເສີມໃຫ້ສັດປີກ. ວັດຖຸປະສົງຂອງການວິໄຈ ເພື່ອສຶກສາຄວາມປ່ຽນແປງຂອງລະບົບຍ່ອຍອາຫານເປັດມາເກລັງ ຈາກການເຕີມແໜແດງລົງໃນອາຫານແຕ່ລະລະດັບ. ການອອກແບບການທົດລອງ. ສັດທີ່ໃຊ້ໃນການທົດລອງຈະເປັນເປັດມາເກລັງຕົວຜູ້ອາຍຸ 3 ສັບປະດາ ຈຳນວນ 40 ຕົວ. ການອອກແບບການທົດລອງໃຊ້ການທົດລອງແບບສຸ່ມສົມບູນ CRD ສີ່ທຣີດເມັນ ແລະ ມີການທົດລອງຫ້າຊ້ຳ 4 ຄູນ 5 ຈາກນັ້ນ ທຳການທົດລອງຕໍ່ດ້ວຍວິທີດັນແຄນ. ເວລາໃນການທົດລອງ 7 ສັບປະດາ. ກຸ່ມການທົດລອງ. ປະລິມານແໜແດງສີ່ລະດັບ. ທຣີດເມັນທີ 1 ອາຫານບວກ 0%ແໜແດງ. ທຣີດເມັນທີ 2 ອາຫານບວກ 10% ແໜແດງ. ທຣີດເມັນທີ 3 ອາຫານບວກ 15% ແໜແດງ. ທຣີດເມັນທີ 4 ອາຫານບວກ 20% ແໜແດງ. ຂັ້ນຕອນການປະຕິບັດງານ. ຂຸດບໍ່, ຈາກນັ້ນປູດ້ວຍຜ້າຢາງ, ເຕີມນ້ຳໃຫ້ເຕັມສະ, ໃສ່ເມລັດແໜແດງ. ເມື່ອແໜແດງອາຍຸໄດ້ 1 ສັບປະດາ, ເກັບແໜແດງມາທຳການຕາກແດດ, ລີດນ້ຳອອກ. ຈາກນັ້ນນຳແໜແດງໄປປະສົມກັບອາຫານ ແລ້ວນຳໄປໃຫ້ເປັດກິນ. ເປັດອາຍຸ 3 ສັບປະດາ 40 ຕົວ ຈະຖືກຂັງໄວ້ໃນກົງທີ່ຕິດລະຫັດແບບສຸ່ມ, ກົງລະສອງຕົວ. ຊົ່ງນ້ຳໜັກເປັດທຸກຄັ້ງກ່ອນໃຫ້ອາຫານ ເພື່ອປັບສະພາບຮ່າງກາຍເປັດເປັນໄລຍະໆ ເປັນເວລາ 5 ວັນ. ຫຼັງຈາກນັ້ນໃຫ້ອາຫານເຕັມທີ່ ປະລິມານ 120 ກຣາມຕໍ່ຕົວຕໍ່ວັນ. ເມື່ອເປັດອາຍຸ 12 ສັບປະດາ, ທຳການເຊືອດເປັດ ແລະ ຖອນຂົນ, ທຳການຜ່າເອົາເຄື່ອງໃນລະບົບຍ່ອຍອາຫານຂອງເປັດອອກ ແລະ ທຳການວັດຄວາມຍາວ ແລະ ຊົ່ງນ້ຳໜັກ. ການເກັບຂໍ້ມູນ ແລະ ວິເຄາະ. ວັດຄວາມຍາວອະໄວຍະວະລະບົບຍ່ອຍອາຫານ ໂດຍວັດຄວາມຍາວຫຼອດອາຫານ, ກະເພາະຜັກ, ກະເພາະແທ້, ກຶນ, ລຳໄສ້ເລັກ, ລຳໄສ້ຊີກຳ, ລຳໄສ້ໃຫຍ່, ໂຄເອກາ, ຕັບ, ວັດເປັນໜ່ວຍເຊັນຕີເມັດ. ຊົ່ງນ້ຳໜັກອະໄວຍະວະລະບົບຍ່ອຍອາຫານ ໂດຍຊົ່ງນ້ຳໜັກຫຼອດອາຫານ, ກະເພາະຜັກ, ກະເພາະແທ້, ກຶນ, ລຳໄສ້ເລັກ, ລຳໄສ້ຊີກຳ, ລຳໄສ້ໃຫຍ່, ໂຄເອກາ, ຕັບ, ຊົ່ງເປັນໜ່ວຍກຣາມ. ຈາກນັ້ນນຳຄ່າທີ່ໄດ້ມາແປງເປັນເປີເຊັນຕໍ່ນ້ຳໜັກຕົວຂອງເປັດ ໂດຍນຳນ້ຳໜັກອະໄວຍະວະຫານດ້ວຍນ້ຳໜັກສົດຂອງເປັດ ຄູນດ້ວຍ 100%. ຜົນການສຶກສາທີ່ພົບ. ເປີເຊັນນ້ຳໜັກຂອງອະໄວຍະວະລະບົບຍ່ອຍອາຫານເປັດ. ແໜແດງໄມ່ມີຜົນຢ່າງມີໄນຍະສຳຄັນທາງສະຖິຕິທີ່ພີຣຽດຕ່ຳກວ່າ 0.05 ຕໍ່ເປີເຊັນນ້ຳໜັກຂອງຫຼອດອາຫານ, ກະເພາະຜັກ, ກະເພາະແທ້, ກຶນ, ລຳໄສ້ເລັກສ່ວນຕົ້ນ ແລະ ລຳໄສ້ເລັກສ່ວນກາງ, ລຳໄສ້ຊີກຳ, ລຳໄສ້ໃຫຍ່, ຕັບ, ແຕ່ມີໄນຍະສຳຄັນກັບລຳໄສ້ເລັກສ່ວນທ້າຍ. ເປີເຊັນຄວາມຍາວຂອງອະໄວຍະວະລະບົບຍ່ອຍອາຫານເປັດ. ແໜແດງໄມ່ມີຜົນກະທົບຢ່າງມີໄນຍະສຳຄັນທາງສະຖິຕິທີ່ພີຣຽດຕ່ຳກວ່າ 0.05 ຕໍ່ເປີເຊັນຄວາມຍາວຂອງຫຼອດອາຫານ, ກະເພາະຜັກ, ກຶນ, ລຳໄສ້ເລັກສ່ວນຕົ້ນ ແລະ ລຳໄສ້ເລັກສ່ວນທ້າຍ, ລຳໄສ້ຊີກຳ, ລຳໄສ້ໃຫຍ່, ໂຄເອກາ, ຕັບ, ແຕ່ມີໄນຍະສຳຄັນກັບກະເພາະແທ້, ລຳໄສ້ສ່ວນກາງ. ສະຫຼຸບຜົນຈາກການວິໄຈຄັ້ງນີ້ ພົບວ່າການເຕີມແໜແດງລົງໃນອາຫານເປັດ ມາເກລັງ 15% ຈະສາມາດເພີ່ມເປີເຊັນນ້ຳໜັກ ແລະ ເປີເຊັນຄວາມຍາວຂອງອະໄວຍະວະລະບົບຍ່ອຍອາຫານຂອງເປັດມາເກລັງໄດ້. ຂອບຄຸນສຳລັບການຮັບຊົມນະຄັບ.